ຢ່າໄປຢາກເຮັດດີກັບຄົນທີ່ເຂົາບໍ່ໄດ້ມອງເຮົາວ່າດີເລີຍຄ່ະ, ມັນເສຍເວລາ. ຜູ້ໃດເຮັດດີກັບເຮົາ, ເຮົາກໍຕ້ອງຕອບແທນເຂົາດ້ວຍການເຮັດດີນຳເຂົາຄ່ະ. ຢ່າໄປຄິດວ່າມື້ນີ້ເຮົາເຮັດດີກັບເຂົາມາກໆ ເພື່ອຫວັງໃຫ້ເຂົາມາດີກັບເຮົາ, ມັນເປັນໄປໄດ້ຍາກມາກເລີຍຄ່ະ, ເພາະເຂົາໄດ້ມອງເຮົາໃນດ້ານລົບໄປແລ້ວ. ດັ່ງນັ້ນ, ບໍ່ມີທາງເລີຍຄ່ະ ທີ່ເຂົາຊິມອງເຮົາດີໄດ້. ຊຸມື້ນີ້ ຄົນເຮົາອ່ານໃຈຍາກມາກເລີຍຄ່ະ ວ່າຜູ້ໃດຄິດດີ, ຜູ້ໃດຄິດບໍ່ດີ. ດັ່ງນັ້ນ, ເຈນນີ້ຊິຂໍຍຶດການກະທຳເດີ້ຄ່ະ. ໃຜທີ່ທຳດີກັບເຮົາ, ເຮົາກໍຕອບແທນເຂົາຄ່ະ. ເຮັດດີກັບເຂົາ. ສ່ວນເລື່ອງທີ່ວ່າເຂົາຊິຄິດດີກັບເຮົາຫຼືເປົ່າ, ເຮົາບໍ່ອາດຮູ້ໄດ້, ແມ້ກະທັ່ງຄົນທີ່ຢູ່ໃກ້ເຮົາຄ່ະ.